टेवे टेवे ट्वे अठेरे ये असुगा पाऊं भी रो गेहूं दी सीसा सा गेहूं दी चटों पसंद लोग आम बी बाने टेवे टेवे ट्वे कुराई कुचा बी बी बालू फिर प्योजे ने डा अरे तो क्या रूप प्योरे जोगा ही प्यो तो आने बाले में म्यूरे मच्छे बाने म्यूरे ने सली नहीं बी बा सली ये लो लो नो ये ले मच्छे बाने अरे फेसबुक ने जी ने तरीने नारों में तियारी नारों में कृष्ण कृष्ण बादा नारों में इसमें बादा नारों में हिंदू हिंदू बादा नारों में बोला बादा तियारी नारों में नारों में ने तो उन्हें मिटा ली पूजा वा नो सही गांव ली भूल जा वा तो उन्हें तो मिटा ली था भी चिकन जा वा आलू में प्योजे ने ओके मिंगला बाबा भाषा भाषों टाइना भाषों न्यूज़ आलू चामा बादी चाना बासी कबाक कयो कमा केवी जा बासी भ्या मंडले जंगो अबू में खाएंगे रे आज चुनोगा ती बो जाऊँ डालो नला जो भी बो ना चुनो दी मा पापी लोग कुछ ले यीशु लाइक डाल दे मेरा बो बी दाएं चुनो चुन जाले खुले जाएंगे ना बो ना जाऊँ लाला जाऊँ लाये ने ऐडी डूडी आलाई साली बो पी पी ने वो अच्छे लाले ये ने चुनो जंपशे डोरा बाप जा हो कमारो ตะคู่တော့ဖြည့်ခြင်းနဲ့အဲ့ဒီအဖြစ်အားခင်ဗျားတို့ပြောနေကြတယ်ကျမ်းမာရေးဝင်ကြီးဌာနနဲ့ပြောနေကြတယ်တပတ်ဆယ်ရက်လောက်ဆိုရင်အဲ့ဒီယောဂဘယ်မှမတော်ခင်သူ့လိုလိုပျောက်ကွယ်သွားလိမ့်မယ်တဲ့အဲ့ဒီတော့ဆယ်လေးရက်လောတောင်ချပြီပါအဲ့ဒီလောတာချနေတဲ့အချိန်မှာတထေးတွေရယ်အဆိုးကပေါင်းပြီးတော့တိတ်အိမ်ဝင်တိတ်အိမ်ထွက်စံစီစားငေးဦးတီချက်တော့ အဲ့ဒီစလေးရဲစာပေးပါကိုယ်တိုင်ကိုယ်ကြိုက်ထိုက်ပေးပါဗျာတချို့မရတဲ့လူတွေရှိတယ်เนาะအဲ့ဒါတွေမပြောတော့ဘူးနောက်ပြန်နေတဲ့လှည့်စာတဲ့အကြောင်းမရှိဘူးအနာဂတ်ကိုပဲတွေးမယ်မနေ့ပြန်တပတ်ခါကိုပဲတွေးမယ်အဲ့တော့မနေ့ပြန်တပတ်ခါအသက်ရှင်ဖို့ရောဂါတွေပျောက်ဖို့အတွက်ကိုစလေးရဲလုံးတောင်းချစေခြင်းနဲ့အဲ့ဒီချနေတဲ့အချိန်မှာမြန်မာပြည်တပီလုံးလူတန်းတန်းစားမယွေးတိမ်ဝင်တိမ်
ကိုယ်တိုင်ကိုကြပေးပေးပါလို့ပဲပြောချင်တယ်ဗျာအဲ့ဒါဆိုခင်ဗျားတို့ပြောတဲ့ယောဂကြီးပြုတ်သွားနိုင်ပါလိမ့်မယ်မြို့တွေမဖြတ်ပါနဲ့မြို့တွေ24နိုင်ပေးပါ14ရက်လုံးလုံးเนาะရေလည်းမဖြတ်ပါနဲ့အဲ့တော့ Facebook တွေကြီးကြီးနဲ့သတင်းတွေနားထောင်မယ်တရားတွေနားထောင်မယ်ခရစ်စတန်ဘာသာနားထောင်မယ်အစ္စလာမ်ဘာသာနားထောင်မယ်ဟိန္ဒူဘာသာနားထောင်မယ်ဗုဒ္ဓဘာသာတရားတွေနားထောင်မယ်နားထောင်ရင်တူးနဲ့မေတ္တာတွေပို့ကြပါเนาะစိတ်ကောင်းလေးတွေမွေးကြပါအူနဲ့တူမေတ္တာတွေထားပြီးချိတ်ခင်ကြပါလို့ပဲပြောကျင်တယ်ခနာတို့တွေတူနဲ့တူမေတ္တာထားပြီးမချစ်နိုင်ဘူးလားအဲ့လိုချစ်ဖို့ခနာတို့တွေပတ်စံနေကုန်းသွားလားဟမ်ပတ်စံနေကုန်းသွားလားခနာတို့တွေအချိုးတွေရုပ်သွားလားဟမ်အချိုးရှိပါတယ်ဗျာတူပေါ့တူချစ်တယ်တူပေါ့တူမေတ္တာထားတယ်အကောင်းမြင်တဲ့စိတ်ရှိတယ်လို့ဟာအချိုးရှိပါတယ်ဒီဘွားတော်ကောနောက်ဘွားတော်ကောကဘာပြေးကြီးတော့ပါတောင်းပန်ပါလေဗျာနော်ကတ်တွေဆိုက်နေပါပြီလူမျိုးစုံတွေနဲ့သေးနေပါပြီလူလက်ထပ်ပဲခွဲစားမဲ့တဲ့အဲ့ဒီကိုမြင့်နိုင်ကြခေါ်သွားနေပြီအဲ့တော့ခမားတို့တွေအတီးတီးတွေကတ်ကြပါဥကြော်ဟင်းရဲ့အတီးတီးတွေကတ်ကြပါတူနဲ့တူမြစ်တာတွေထားချစ်ချစ်ခင်ခင်နေနော်ကပိုင်းအေးချမ်းလာပါလိမ့်မယ်ခမားတို့ဖြစ်ချင်တဲ့ရောကတော့ဖြစ်ပါတော့မဖြစ်ဘူးစိတ်ချနော်တည်ခြင်းနဲ့ဖြောက်ပါလေဗျာနော်ကဲဒါပဲပြောချင်တယ်ဗျာအဲ့ဒီကိုတရှိနေတော့ဘာသာပေါင်းစုံလူမျိုးပေါင်းစုံတိုင်းသားပေါင်းစုံတွေကြမ်းပါစေချမ်းသာပါစေကပ္ပကယောကမှာကြင်ဝေးပါစေလို့စုမုံကတောင်းပေးလိုက်ပါတယ်